မႂ်ႇသုင်ၶႃႈ ၸိုဝ်ႈဢႅဝ်ႁွင်ႉဝႃႈ ၸိုဝ်ႈယိင်းမၢၵ်ႇလမ်ၼၼ်ႉၶႃႈ။ ဝၼ်းၼႆႉ ဢႅဝ်တေမႃးၶႆႈၼႄ ဢပုမ်ႇလိင်းတၢဝ်းလိူၼ်ၶႃႈဢေႃႈ။ မိူဝ်ႈၵွၼ်ႇ မီးလိင်းၽုင်ၼိုင်ႈ မူၼ်ႈမူၼ်ႈသိူဝ်းသိူဝ်း ယူႇၼိူဝ်ၵိင်ႇမႆႉၵူႈဝၼ်း။ ရှမ်းစာပေ ရှမ်းဘာသာစကားကို အခမဲ့လေ့လာသင်ယူချင်တယ်ဆိုလို့ရှိရင် YouTube channel, Facebook page, TikTok မှာ like, follow, subscribe လုပ်ထားပြီး သင်ခန်းစာဗီဒီယိုလေးတွေကို အခမဲ့လေ့လာလို့ရပါတယ်ရှင်။ သင်တန်းစုံစမ်းချင်တယ်ဆိုလို့ရှိရင်လည်း 0940160213 ဖုန်းနံပါတ်ကို ဆက်သွယ်မေးမြန်းနိုင်သလို ရှမ်းစာပေချစ်သူရဲ့ Facebook page မှာလည်း စုံစမ်းမေးမြန်းနိုင်ပါတယ်ရှင်။ မႂ်ႇသုင်ၶႃႈ။ ၼိုင်ႈ မူၼ်ႈမူၼ်ႈသိူဝ်းသိူဝ်း ယူႇၼိူဝ်ၵိင်ႇမႆႉၵူႈဝၼ်း။ ထိုင်မႃးဝၼ်းၼိုင်ႈ ၶဝ်ၼႆႉ ႁၼ်ငဝ်းလိူၼ်ဢွၵ်ႇမႃးၼႂ်းၼွင် ၶဝ်ဢွၼ်ၵၼ်ဝႃႈ လိူၼ်တေတူၵ်းယဝ်ႉ လိူၼ်တေတူၵ်းယဝ်ႉ။ မိူဝ်ႈၽုၵ်ႈ ပေႃးဢမ်ႇမီးလိူၼ်ထႅင်ႈၸိုင် ႁဝ်းတေလႆႈယူႇၼႂ်းၼပ်ႉသိုင်ႇယဝ်ႉ။ ၶဝ်ဢုပ်ႇၵုမ်ၵၼ်သေဝႃႈ တေလူင်းတဝ်းႁႃလိူၼ် ၸင်ႇဢဝ်တိၼ်ဢဝ်မိုဝ်းၸပ်းၵၼ် ဢဝ်ႁူဝ်ဝၢႆႇလူင်း တေႃႇပေႃးႁွတ်ႈၼႂ်းၼွင်ယဝ်ႉ။ တူဝ်ဢၼ်ႁွတ်ႈၼႂ်းၼွင်ၼၼ်ႉ ၶဝ်ၸင်ႇတဝ်းႁႃလိူၼ် တဝ်းႁဵတ်းၸိူင်ႉႁိုဝ်ၵေႃႈဢမ်ႇၺႃး။ ၶဝ်ပၼ်ႇပွၵ်ႈၵၼ် လူင်းတဝ်းႁဵတ်းၼႆယူႇၵူႈၶိုၼ်း ထၢၼ်ႇပေႃးလႆႈတၢင်းႁိူဝ်ႉတၢင်းၵတ်းပႅတ်ႈလၢႆလၢႆယဝ်ႉ။ ယိၼ်းၸူမ်းယဝ်ႉၶႃႈ မႂ်ႇသုင်ၶႃႈ။